ကျွန်တော်လက်ရှိလွတ်မြောက်နယ်မြေဖြစ်နိုင်တာဘယ်နိုင်ဘယ်နေရာတွေကလွတ်မြောက်နယ်မြေဖြစ်နိုင်တယ်လဲဆိုလို့ရှိရင်နံပါတ်1ကတော့ကျွန်တော်လက်ရှိအခြေအနေကောက်တာကရင်နီဖြစ်တယ်เนาะကရင်နီဖြစ်တယ်ကရင်နီကလွတ်မြောက်နယ်မြေဖြစ်ဖို့အတွက်เนาะအခြေအနေအများကြီးအားတာနေတယ်ဒုတိယလွတ်မြောက်နယ်မြေဖြစ်ဖို့ကတော့ကရင်ပေါ့เนาะကရင်ကလည်းပဲအကြီးကအခြေကုတ်စခန်းတွေတော်တော်များများပို့เนาะဒီဘက်ကနေလိုလိုကူလိုက်သိမ်းနိုင်တဲ့တိုက်တာမျိုးတွေရှိလာတယ်လက်ခတ်တောင်ဆိုတော့ဒီနေ့အထိတဆွဲတာเนาะအဲ့လိုမျိုးဖြစ်တဲ့အခါကျတော့ဒုတိယအနေနဲ့လွတ်မြောက်နယ်မြေဖြစ်နိုင်တာကရင်ဖြစ်တယ်ကရင်နီပြီးတော့ကရင်နောက်တတိယလွတ်မြောက်နယ်မြေဖြစ်တာကတော့ကချင်ပေါ့နော်ကချင်ကြည့်ဒါပေမဲ့ကချင်ကအရင် area ကျယ်လွန်းတယ်ကျယ်လွန်းတယ်လို့ပဲကချင်မှာဆွဲထားတဲ့တပ်တွေနော်တပ်တွေတပ်စခန်းတွေကလည်းအများကြီးရှိနေသေးတယ်ဘာကြောင့်လဲဆိုတော့လိုင်းစာစခန်းကိုသူတို့ကနော်အဓိကထားတဲ့အတွက်ကြောင့်နော်ကချင်ဘက်မှာအင်းနဲ့အားနဲ့နော်ငကိုတွေကတည်းကရှင်းလင်းချထားတဲ့သဘောတရားတွေရှိတယ်အားလုံးမင်္ဂလာပါFreedom of Myanmar channel မှာကြိုဆိုလိုက်ပါတယ်။နေ့စဉ်တင်ဒီထူတင်ဒီကောင်းတွေကိုတင်ဆက်ပေးမှာဖြစ်တဲ့အတွက်ကြောင့်ကျွန်တော်ရဲ့ channel ကို subscribe လောက်ထားဖို့တောင်းဆိုပါရစေ။နိုင်ငံရေးဆွေးနွေးသံတမန်ချက်တွေကိုဝင်ရောက်ကြည့်ရှုလေးလာဝေဖန်တောင်းသင်ကြပါခင်ဗျာ။အားလုံးကိုအထူးပဲကျေးဇူးတင်ပါတယ်။အရှမ်းကတော့ area လဲကျယ်တယ်ပြန်လဲပြန်ကျဲနေတယ်တခြားအဖွဲ့အစည်းလည်းရှိတယ်ဒီလိုနဲ့ရှမ်းရဲ့သူ့အတိုက်တာအလုံးကိုရှိတယ်အဲ့ဒါခါကျတော့သခိုင်းကတော့လွတ်မြောက်နေပြီဖြစ်ဖို့အတွက်ဆိုလို့ရှိရင်အဖွဲ့အစည်းတွေအများများလုံးပြီးတော့ဒီအဖွဲ့အစည်းတွေကိုဘယ်လိုစုစည်းမလဲဆိုတော့ပြဿနာတွေရှိနေတယ်အဲ့တော့လွတ်မြောက်နေပြီဖြစ်ခဲ့ရင်နော်လွတ်မြောက်နေပြီဖြစ်ခဲ့ရင်နော်ဟိုချင်းကလွတ်မြောက်နေပြီဖြစ်မယ်ကင်းကလွတ်မြောက်နေကင်းနီကလွတ်မြောက်နေပြီဖြစ်မယ်ဆိုရင်အဲ့လွတ်မြောက်နေပြီကို NUG ကဝန်ထမ်းပြီးတော့ဒါကိုကျညာလို့ရနိုင်သလားဆိုတာစဉ်းစားစရာ question တစ်ခုဖြစ်တယ်။အဲ့ဒါဘာကြောင့်ဆိုလို့ရှိရင် NUG ကတိုင်းရင်းသားတွေနဲ့နားလည်မှုเนาะဒီနေ့အထိเนาะနားလည်မှုပေါ့เนาะ Federal အပေါ်မှာနားလည်မှုမရသေးဘူးဖြစ်နေတယ်။အဲ့လိုမရသေးတဲ့အခါကျတော့ NUG ကနေကရင်ထဲမှာလာထိုင်ပြီးလွတ်လပ်ရောက်နေပြီးကျညာတာကရင်ဒီထဲမှာလာထိုင်ပြီးလွတ်လပ်ရောက်နေပြီးကျညာတာကိုတိုင်းရင်းသားတွေကအလွယ်တကူလက်ခံမလားလက်မခံဘူးလားဆိုတာမေကွန်ထုတ်စရာတခုဖြစ်တယ်เนาะဘာကြောင့်လဲဆိုတော့ဒါကအဂရိမမရသေးလို့เนาะအဂရိမမရသေးရတဲ့ကြောင့်မရှိသလိုဒီလူမြောက်နေပြီးကြီးညာဒါကိုလဲပဲဒီအဂရိမကိုမပြနိုင်တဲ့အတွက်ကြောင့်နိုင်ငံတကာကနေပြီးတော့ခေါ်ဒီလူမြောက်နေပြီးကိုအတိမတ်ပြုမလားเนาะဒီလူမြောက်နေပြီးပိုင်ဆိုင်မှုကမူတည်ပြီးတော့မှเนาะတကယ်ပဲပန့်ပိုးလာတာမျိုးတွေเนาะလီရင်ရောင်းပြတာမျိုးတွေဆက်လက်နဲ့ပစ္စည်းပို့ပြတာမျိုးတွေဖြစ်နိုင်မဖြစ်နိုင်ဆိုတဲ့ကိစ္စကလည်းသုံးသက်စရာတခုဖြစ်နေတယ်ဘာကြောင့်လဲဆိုတော့အဓိကက all inclusive ဖြစ်တဲ့နားလည်မှုပဲဖြစ်တယ်။ all inclusive ဖြစ်တဲ့နားလည်မှုမရှိဘဲနဲ့လက်နက်တို့လေယာဉ်တို့ပန့်ဖို့မယ်ဆိုလို့ရှိရင်ဒီ data တွင်ပြဿနာတွေကိုမတော်တဆပတ်ကွဲသွားခဲ့ရင်ထိမြင်သိမြင်ဖြစ်သွားနိုင်တယ်။ဒါကြောင့်မလို့ဒါနိုင်ငံတကာအနေနဲ့เนาะမြန်မာနိုင်ငံဒီလက်ရှိဒီဒေါ်လာရေးကိုကူညီဖို့ဆိုလို့ရှိရင် all inclusive ဆိုတဲ့စကားเนาะတိုင်းနာအလုံးရဲ့သဘောတူညီမှုတကယ်ရှိမရှိเนาะNUG ကိုတိုင်းရင်းသား NUG ဒီတိုင်းရင်းသားအလုံးကိုဥဆောင်နိုင်စမ်းရှိမရှိဆိုတာနိုင်ငံတကာစောင့်ကြည့်နေတာဖြစ်တယ်။ဒါကြောင့်ဒုတိယဖြစ်တဲ့လွတ်မြောက်နေပြီပိုင်ဆိုင်မှုနဲ့ပတ်သက်ပြီးတော့လည်းပဲပြည်နယ်တွေရဲ့เนาะလွတ်မြောက်နေပြီအရင်ဆော့ရတဲ့ဥစ္စာတွေတော်လိုက်တစ်ခုလုံးတွေအတုံးတဲ့မတဲ့ဆိုတာမေကွန်ထုတ်စရာတစ်ခုဖြစ်တယ်။เนาะအဲ့လိုဆိုလို့ရှိရင်မြန်မာပိုင်ဖြစ်တဲ့ဒီတိုင်းခုနှစ်တိုင်းထဲမှာကောလွတ်မြောက်နေပြီဘယ်နေရာပိုင်ဆိုင်နေတာလဲဆိုလို့ရှိရင်ကျွန်တော်တို့မပြောနိုင်ဘူး။ဒါကြောင့်လည်းဆိုလို့ရှိရင်အကောင်းဆုံးကသခိုင်းတစ်ခုပဲရှိတယ်။စကိုင်းရှိတယ်မကွေးရှိတယ်မကွေးမှာလည်းမကွေးတိုင်းအနေနဲ့လဲဆိုလို့ရှိရင်ကျွန်တော်တို့ကနေလားငါလားပေါ့နော်ဟိုလွတ်မြောက်နေပြီကြီးညာနိုင်တဲ့အထိမဖြစ်နိုင်ဘူးမကွေးတိုင်းအစပြီးလွတ်မြောက်နေပြီလုံးစုံစမ်းမဖြစ်နိုင်ဘူးအဲ့တော့ဖြစ်နိုင်တာစကိုင်းပဲရှိတယ်အဲ့တော့စကိုင်းကိုကျွန်တော်တို့ကကြီးညာမယ်ဆိုလို့ရှိရင်စကိုင်းရဲ့နော်ဟိုစကိုင်းရဲ့အနေထားကလက်ရှိကအဖွဲ့အစည်းအများကြီးပြန်ကျဲနေတယ်ပြန်ကျဲနေကြတော့စကိုင်းရဲ့အဖွဲ့အစည်းကိုစူးစီးမယ်စူးစီးပြီးတော့မှနော်ဒီချင်းရောကွန်မန့်တခုတည်းအောက်မှာဗိုလ်ချုပ်တယောက်ရဲ့အမိန့်ပေးမှုကောက်မှာအကုန်လုံးရောက်သွားဖို့ဆိုတဲ့ဥစ္စာကိုတိဆောက်ဖို့ကလည်းအခုလိုလပိုင်းအတွင်းမှာနှစ်လသုံးလအတွင်းမှာမဖြစ်နိုင်ဘူး။ဒါကြောင့်မလို့ကျွန်တော်တို့ကတော်လန်ကြီးကနိုင်မှာတေးကြတယ်နီးနေပြီ။နော်ဒါကရန်သူဘက်ကပြိုကျမှုတွေကိုတွေ့တာ။သို့တော်လည်းကိုယ့်ဘက်ကစီလုံးညီညွတ်မှုနဲ့စူးစီးမှုတိုက်ရလို့ရှိရင်ကျွန်တော်တို့က2023မှာအဆင်ပြေမဖြစ်ဘူးဆိုတဲ့ဥစ္စာကိုကျွန်တော်တို့တွေ့ရတယ်။ဒါကလွတ်မြောက်နယ်မြေပိုင်ဆိုင်မှုအပေါ်မှာတော်လန်ကြီးအဆုံးတတ်တဲ့နီးကိုကျွန်တော်တို့ချင်းကပ်ပြီးတော့စဉ်းစားကြည့်တာဖြစ်တယ်เนาะချင်းကပ်ပြီးစဉ်းစားကြည့်ရဖြစ်တယ်အဲ့တော့တတရနီးရပါလဲဆိုလို့ရှင်တတရနီးရတော့ကျွန်တော်တို့ကဒီတတရနီးရလေးဒီဖက်တဲ့ဘောကအခြေခံတာပဲเนาะဒီဖက်ဒရယ်သဘောတူညီမှုကိုတိုင်းရင်းသားအားလုံးကเนา
လက်ခံတဲ့သဘောတူတယ်ဆိုတဲ့အပေါ်မှာမူတည်ပြီးတော့ NUG အစိုးရကိုကဘာကအတိမပြုပေးဖို့လမ်းကြောင်းတစ်ခုဖြစ်တယ်နော်ဒါကတော့နိုင်ငံရေးနည်းနဲ့သွားတာသို့တော့အဲ့ဒါကြောင့်မို့ကျွန်တော်တို့ကဘာလို့ဆိုရင် NUCC နဲ့ဒီ Federal ကိစ္စတွေကိုကျွန်တော်တို့ကဒါဖြစ်အောင်လုပ်ကိုလုပ်ရမယ်ဒါကြီးကိုရပ်မထားနဲ့နော်တကယ်ဖြစ်ဆရာရှိလည်းဖြစ်ပြင်ဆရာရှိလည်းပြင်အတိဖွဲ့ဆရာရှိလည်းဖွဲ့ပြင်ရတော့မှာလို့ပြောတာအဲ့တော့ကျွန်တော်တို့အရင်ဒါကသမိုင်းရောက်ရှိတယ်အရင်တော့1948ခုနှစ်မှာဘောကျော်အောင်ဆန်းကနော်လွတ်လပ်ရေးယူဖို့အောင်ဆန်းအက်တလီစာချုပ်ချုပ်ပြီးနောက်ပိုင်းမှာနော်ပြန်ပြောတဲ့ခါကျတော့အဲ့မှာလည်းပဲပြဿနာကဘာလဲဆိုလို့ရှိရင်ဟာဘောကျော်အောင်ဆန်းကိုဘယ်သူတွေကထောက်ခံတယ်လဲဟုတ်လားအဲ့တော့မင်းတို့ပြန်ဗမာပြည်မအတွက်ပဲယူတိုင်းရင်းသားပြည်နယ်ရေးခြံထားမယ်ဆိုတာမျိုးဖြစ်တယ်ဖြစ်တဲ့အတွက်ကြောင့်ဘုကျော်အောင်ဆန်းကငါတို့ကပြည်နယ်ပြည်မအတသားလေးဖြစ်တယ်ဆိုပြီးတော့မှပင်လုံစာချုပ်နဲ့เนาะပင်လုံစာချုပ်ကိုပြန်ချုပ်ပြီးတော့မှတိုင်းရင်းသားရင်းနဲ့အတူလွတ်လပ်ရေးယူဖို့ကြိုးစားရတာဖြစ်တယ်အဲ့ပင်လုံစာချုပ်ကိုပြနိုင်တဲ့အတွက်ကြောင့်ဘုကျော်အောင်ဆန်းနဲ့เนาะဒီခသပလအစိုးရကိုနိုင်ငံတကာအသိမပြုပြီးတော့မှလွတ်လပ်ရေးလွှဲပြောင်းဖို့ဖြစ်လာတာဖြစ်တယ်တခုလည်းထုံတိတူစွာပဲကျွန်တော်တို့အခုတည်းကလုံးနေတာကဘာလဲဆိုလို့ရှိရင်ကျွန်တော်ကကျွန်တော်လူမျိုးစုကိုအခြေခံတဲ့ဟာဝဲသွားเนาะဒေတာကိုအခြေခံတဲ့ဖက်ဒရယ်ဝဲသွားဘယ်လိုဖက်ဒရယ်ဝဲသွားလက်ရှိတိုင်းရင်းသားခေါင်းဆောင်တွေရဲ့เนาะတိုင်းရင်းသားခေါင်းဆောင်တွေရဲ့ယုံကြည်မှုနဲ့ပူးပေါင်းဆောင်ရွက်မှုเนาะသဘောတူညီမှုဖြစ်တဲ့ Federal Agreement ကိုချပြနိုင်မှသာလျှင်နိုင်ငံတကာကနေပြီးတော့เนาะဒီ NUG အစိုးရကိုဒီမြန်မာပြည်ကိုစားပြုเนาะ All Inclusive မြန်မာပြည်မှာရှိတဲ့နော်ဒီနယ်အတီးတီးလောလူအဖွဲ့အစည်းတီးတီးလူမျိုးစုအတီးတီးရဲ့နော်နော်ကိုစားပေါ့လူမျိုးအတီးတီးကိုဥဆောင်နိုင်တဲ့နော်အဖွဲ့အစည်းအဖြစ်နိုင်ငံတကာနေရွေး NGO ဆိုရအတိမပြုမှာဖြစ်တယ်အဲ့တော့ဒီနီးသုံးနီးလုံးမှာဘယ်လိုပဲဖြစ်ဒုတိယနှစ်နီးမှာနော်ဒုတိယနှစ်နီးမှာဘာလဲဆိုရင်ဒီ Federal ဒီအရေးကြီးတဲ့အတိုင်းတာမှာဖြစ်တယ်အဲ့တော့ Federal နဲ့ပတ်သက်ပြီးတော့နော်ကျွန်တော်တို့ကဒါဟိုလက်တွေ့ကြသုံးသပ်မယ်ဆိုလို့ရှိရင်เนาะအကောင်းဆုံးကတော့အကောင်းဆုံးပေါ့တန်ရာကတန်ရာပေါ့ဆိုစိုင်းကြီးတဲ့တချင်းလို့ပေါ့အကောင်းဆုံးကတော့အကောင်းလူတွေကအကောင်းဆုံးကိုပြောလင့်ကြတာပဲဒါပေမဲ့လက်တွေ့ကြတာမကြတာကျွန်တော်တို့ကကျွန်တော်တို့ကပြန်ကြည့်ရမှာပေါ့เนาะသိလားအဲ့တော့အဲ့ခါကျတော့ကျွန်တော်တို့ကဒီ regional American လို့ပေါ့เนาะ American လို့ Federal ပေါ့เนาะဒါက regional ကိုအခြေခံတဲ့ဒါတွေဖြစ်တယ်လူမျိုးစုအသွေးအရောင်ကိုခဏထားလိုက်တယ်เนาะအဲ့လားမပါပဲနဲ့လူပေါ်အခြေခံနဲ့ regional ပေါ်ပါအခြေခံနဲ့เนาะ federal မျိုးကိုလုပ်နိုင်တော့ကောင်းတယ်သို့တော့ကျွန်တော်တို့ကလက်တွေ့စကားပြောဖို့ကြာတော့လက်တွေ့မကြဘူးလက်တွေ့မကြတဲ့အခါကျတော့လက်ရှိတိုင်းရင်းသားအဖွဲ့အစည်းတွေရဲ့ဥဆောင်မှုကလည်းပဲလက်ရှိရှိနေတဲ့လက်နက်ကန်အဖွဲ့အစည်းတွေကဘယ်ပေါပေါက်လာတော့ဆိုတော့ပင်လုံစာချုပ်ပေါ်မှာအခြေခံနဲ့အခွင့်အရေးကိုတိုက်ယူရင်းနဲ့เนาะတည်ရှိနေတဲ့ existence ဖြစ်တယ်ဒါကြောင့်မလို့ဒီဟာကိုကျွန်တော်တို့ကဒီလူမျိုးစုမှာအခြေခံတဲ့ Federal ပဲတွားရအောင်မှာလို့เนาะဆွဲခေါ်လို့လက်တွေမကျတဲ့အတိုက်အခံဖြစ်တယ်။အဲ့ဒီအထိလဲဒီနေ့အထိ NUG နဲ့တိုင်းရင်းသားအဖွဲ့အစည်းနဲ့ကြားထဲမှာပွင့်ပွင့်လင်းလင်းဆွေးနွေးတိုင်ပင်မှုတွေကဒီနေ့အထိမတွေ့ရဘူး။ဒါနဲ့ပတ်သက်ပြီးတော့ဒါကျွန်တော် hearsay ပေါ့ဟုတ်မဟုတ်တော့မသိဘူး။အဲ့ဒါမျိုးနဲ့ပတ်သက်ပြီးပြောတဲ့အခါမှာ CRPH ကနေပြီးတော့မှเนาะ CRPH ရဲ့ဥက္ကဋ္ဌဦးအောင်ကြည်ညွန့်ကနေပြောဒါကတော့အမေစုလာမှဖြစ်မယ်လို့ဘာလို့ညာတို့ပြောမိတယ်လို့ပါလို့လဲကျွန်တော်တို့ခေါလာဟာလာဒီကြားတယ်ဒီလိုပဲဖြစ်သလားတကယ်ပဲလက်ရှိ CRPH နဲ့ NUGD Federal ကိုတာဝန်မခံနိုင်မဲနဲ့အမေစုလာမှပြီးမှလားဒါကတော့ခေါလာဟာလာအတိုင်းသာဖြစ်တယ်အဲ့လိုပဲတစ်ဖက်ကလည်းပဲကျွန်တော်တို့ဒီ NUCC ဆိုတာကိုဖွဲ့စည်းပြီးတော့ Federal ရေးရာကိစ္စကိုသူတို့စူးစမ်းကြတယ်ဆိုပေမဲ့ဒီကိစ္စကလည်းเนาะဟိုရက်သွားတာတစ်နှစ်လောက်ရှိပါပြီဒီနေ့ထိ NUCC ကရှိမတိုးနိုင်ပဲဖြစ်နေရကြားရရနေပြီးတော့အဖွဲ့အစည်းတချို့ထွက်သွားတဲ့ကိစ္စမျိုးတွေရှိရခါကြတော့ကျွန်တော်တို့ဒီ Federal ခြေလှမ်းကနှိမ့်နေတယ်။နောက်တစ်ဖက်ကလည်းပဲเนาะဒီအန်ယူဂျီဆိုတာပေါ်လာတဲ့အခါမှာတိုင်းရင်းသားတွေကတိုင်းရင်းသားကောင်းဆောင်တွေကအများကြီးကြိုဆိုတယ်။အများကြီးကြိုဆိုပြီးတော့အများကြီးမျှော်လင့်ကြတယ်။သို့တော်လည်းပဲနေလန်းငါလာတကယ်တမ်းရှိမတိုးနိုင်တဲ့အခါမှာတိုင်းရင်းသားတွေကเนาะဒီအန်ယူဂျီပေါ်မှာအားကိုးလို့သိညော့သွားပြီးတော့မှကိုလန်းကိုရှောက်ပြီးကိုပြည်နဲ့ကိုလွတ်မြောက်ဖို့အတွက်ကိုစူးစမ်းလာတာကိုတွေ့ရတယ်ဒါလက်တွေ့အတိုက်တာအဲ့ဒီကြောင့်ကျွန်တော်တို့ကဖက်ဒရယ်ကိုလက်မျိုးကြည့်လိုက်မယ်ဆိုတော့လက်ရှိတိုင်းသားအဖွဲ့အစည်းအသီးသီးပြီးနော်ကိုပြည်နယ်ကိုလွတ်မြောက်ရေးကိုပဲဥတီပြီးတော့ကိုအာဏာကိုတိဆောက်ကြတော့ပဲပုံစံကိုလှမ်းမြင်နေရမယ်ဆိုလို့ရှိရင်လွတ်မြောက်နယ်မြေဖြစ်ခဲ့ရင်တောင်မှအဲ့ဒီလွတ်မြောက်နယ်မြေက NUG တွေဖြစ်မလာနိုင်ဘူးဆိုတော့အနေထားမျိုးတွေတွေ့ရတယ်ဒါလက်တွေ့ကြစဉ်းစားရမှာအခုရခိုင်ပြည်ကြီးရခိုင်ပြည်လို့ရှိရင်ဒီဒေါ်လာရေးမှာမပတ်သက်တယ်လို့နေတယ်နော်သူတို့အေးစင်းနေရသူ့နယ်မြေကိုသူတိဆောက်ဖို့စူးစမ်းနေရဒါစစ်ကောက်စီနဲ့လားနှိမ့်နေကြတာတိုက်မှာမတိုက်မှာဆိုတာဒီပိုင်းသူကအဲ့ဒီသဘောမျိုးနဲ့နေနေတယ်
เออลูกเอ๋ยแต่พ่อมากินยันนี้จะรู้เสียงกินยาตู้เย่ที่จะเดี๋ยวตู้เย่บอกเนาะโอ้โหว่าบอกรู้แล้วสอบยินยินเนี่ยเอาโชยก็ไม่เอาโชยกูซาที่เศร้าหนึ่งใช่ไหมเออที่เศร้าหนึ่งเนี่ยขาดจ้าเราเออลูกที่เศร้าหนึ่งเนี่ยได้ตามมาฉันว่าตุ้มยามีบอกมางาตัววิโดแล้วว่าตัวพี่ได้ขามา NUG สุยาย MH กาเนาะยังแต่ละบุไม่ใช่หรอเนาะไอ้สุรุษีนะจันทร์รู้กันที่ปีนี้เรียกลุงยาวในวิโดมาตัวไทยวิโดมาลุงยาวในมีเจียนยาบุเนี่ยมีทางทุกเจียนยาบุกิจการแค่ไหนไอ้รู้ NUG ได้ด่ากันภาพที่หลายเลยส่วนแต่ในนั้นเลยบอกมาเนาะปีทางสู้กูจะอยู่เลยปีทางสู้กูจะอยู่เลยสุยาตะคุพี่เนาะแค่ใครมามาใช่ไหมจังหวะตัวตัวใหญ่เนาะปีทางสู้ดีปีนี้เรียกกูกูแล้วกูชอบวิโดกูกูปีนี้กูที่ชอบแม่แล้วยังตัวอะไรขามาอันนี้ถ้าอาพี่ปอยันเล่าย้อนหนีไปแม่เลยแล้วดีตัวนี้จ้าก็ปีนี้คุณลุงยาวผู้ลุงตัวนี้สุดสิ NUG ก็หน้าปีนี้ดีปอมาโอ้จัดเตรียมบุโออันเนี้ยตัวเลยผมจำอยู่สิได้เนาะแล้วก็นี่จุ่งจุ่งละจุ่งจุ่งลาบีว่าดีประมาณลุงยูสุเนาะประมาณปีนี้ปอได้คนได้ปอมาตัวดูจุ่งเหมือนลาเลยได้ด่าสิดูตัวเลยแบบที่นี่ที่ NUG ได้ด่ากะคุณน่ะบอกเนาะประมาณปีนี้ปอเบาเย็นเนี่ยประมาณกูจำอยู่สุยาพี่สุรากูเนาะอาทุบได้ดีมันไม่ยุ่งยังหรอกเพียงอาทุบดาวเลยมันตัวยาวที่ยาวอาทุบได้ดูดีประมาณเลยเว้ยเนาะทับขันปูไม่ยาวหรอกจะน่ารู้ขันซ่าเลยเนาะตาลียาเลสิไหนไงเชนเนี่ยมาเล็ดด้วยจ้าจ้าจะน่ารู้เยอะแต่มงตียาเลยบ้ามันอยู่ที่กระโดดอารมณ์กองหมดด้วยจะน่ารู้จูซ่าจ้ามาเนาะไอ้ข้าจ้าเนาะจะน่ารู้กะคือดีปีดังสุเวสเฟซีเยดีปีเนี่ยดีดีอะไรตัวเองก็เป็นโชคชะอันนั้นเนี่ยเออเว้ยประมาณปีลุงยูสุกันเลยล่ะประมาณลุงยูเลยนะประมาณเฟซีเลยเนาะโอ้ดีก็เป็นโอชูมุนเนี่ยวะเนาะปูมังปีออกมาแกงารุนะเป็นลูกจ้ามาเลยแกแม่ของเราในแง่เรามางารุเป็นลูกจ้ามาเลยเนาะสูบปีออกมาเฟซีดีดีกันนี่เป็นสูซองสูซีปีออกมาเพื่อเรื่องเอาเชียร์เนี่ยเต็มเนี่ยปงดังกูก็ตัวนี่เอาเนาะเออปีนี้ดีที่จะเลยเนาะดียังขยันรวยลูกจะได้ปีนี้เรียกคว้าทุนมาส่วนสกัดทุกคนมาประโยชน์เดียวตัวเราคุ้มเองเอาช่วยยาบุด้วยคุ้มปีนี้กูตีสาวผู้สุราคุ้มลงนี่จ้าบีคุ้มกินยันนิโอจิมีนี่ยาบีไม่ช้ากันมาเกิดเช่นนี้เกิดยังอะไรแกไม่ลาไหมเนาะแกไม่ลาไหมคุ้มเองเล่นได้การจะพูดใช่ไหมคุ้มปีนี้กูเอาช่วยกูเอาลงไหมยันนิโอจิวันเอาสักเพิ่มหูมาป่าหูป่าขามาเลยมาหูหูเนาะไอ้ลุงเนี่ยไอ้ลุงตีสาวจ้ามาส่วนยันนิโอจิอาณาดีประมาณตั้งคนละเก็บที่ไปจุ่มเวลาได้อุตส่าห์โอ้ด่าก็ถูดีสิดีเขาแล้วมาขันลมยาเข้าเนาะงารู้ว่าพี่จังสุสุยามาหกตัวงารู้ว่าประมาณพี่สุยาพี่ลาบีสุดเลยได้ด่ากูเล็กขันมาพี่เลยไอ้ลูกเล็กขันยาเลยไอ้ลูกเล็กขันไรพี่สุยาเนี่ยไอ้นิวจีไอ้นี่เนี่ยประมาณกูจะพี่สุยาพี่จุ่มเงินตัวพี่ออกมาประมาณกูจะพี่เล่นได้กันเฟื่องสีรีพอมาเบ้อากูลาเมได้ด่ามุสีไอ้ส่วนประมาณกูจะพี่เล่นได้กันเฟื่องสีรีไม่ตุลีพี่ลาบเลยก็ลูกแกพีดีเอดีล่ะพีดีเอดีชิมพีดีเอดีมาแล้วคุณน่ะตัวลูกพ่อจะสู้จีท่าเลยจะกันได้มาตัวนี้พ่อจะดีดีชิมแล้วพ่อจะเล็ดชิมนี่ปากกาฟ้าชิมแล้วลูกแกคุณน่ะโอ้คุณตัวว่าดีพี่ตัวน่ะพี่จะบ่นกับเราพ่อจะมีอะไรชิมแล้วดีประมาณสิบตักกูประมาณสิบตักกูเอ็นยูจีมีคู่ละมาพี่เด็กถ้าเล็ดดีจะจับไปแบบนี้มันยิ่งลมยาวถ้าจะน้องเอ็นยูจีมองลูกพี่อ่อนได้แล้วไม่เอาเอ็นยูจีได้ข้าจะเอาพี่อ่อนได้แล้วไม่เอาถ้าเล็ดสิสิที่อ่ะพี่เด็กเนาะเลสิสิทธิยาใช่ไหมไอ้ข้าจ้ารอไอ้ข้าจ้ารอดีสิทธิยาดีเนาะสิทธิยาดีชีวิตคุณต้องปูนี่ดีต้องปูนี่ดากูไม่ติดใจสังลมยาวจันทร์รู้กะดากูเล็ดด้วยจ้าจ้าขันยูอาแม่ไก่ดำยูมาสิเนาะไอ้ลูกขันยูบีเรามาปีนี้ดีวิ่งเลยกูปีนี้กูลุ่มยาผู้ได้ประมาณลุ่มยูสุกันเลยประมาณปีลุ่มยาผู้ได้ยังในปีออกมาดีลุ่มยูสุเฟซีดีกว่าเนาะไต้เนี่ยปีเนี่ยไล่เฟซีดีกันนี่ปีเรามาปีเนี่ยสุยาตีตีเนี่ยเนาะสุปองปีเรามาเพื่อนในงานเราที่เศร้าเยอะกูเพื่อชนะกูจะไปสุซีอยู่อ่ะแม่เนี่ยเพียงงานนี่เต็มละเลยเอาเชียร์นี่เต็มละเลยเพื่อนปงตะดังกูจะน่ารู้กันต้องเสียหนุ่มเราเมียนี่ยากเลยลูกจะน่ารู้ขันใจอ่ะแล้วที่ดูเวชปีเนี่ยลูกเฟซีจีเนี่ยเนาะปีเนี่ยอิริยาจีเนี่ยเท่ามาเราเนาะลุงโยนเลยส่งเนี่ยนะว่าเลยใช่ไหมเนาะก็จะชาดีเช่นเช่นในประเทศเดลิมยูริชิเมะนาฏกาบาลกลาจันโรดีข่าวเนาะนาฏกาไม่ใช่เว้ยย้อนกันนี่มาประกาศทางโปรเซียมีเนี่ยมาไม่ใช่เว้ยเนาะลิมยูริชิเอ็กจ้ารอโอ้ด
ดีปีจังสู้เยอะแต่ได้ดีแต่ภาวะจ้าจ้าชีวิตงานนี้พอเต็มละไม่ได้ดีกูจันนรุมีเนียเลยไอ้รู้ไปรู้ว่ามาพี่พี่อันนี้จริงไหมป่าวันนี้ได้ยินนะกังสังดีกาเลยเนาะได้ยินนะกังสังดีกาก็ตุ๊ดแต่สัญญาปีเนรีมาโอ้ท่านได้ยังมาละเนาะมันได้ยังพูดละสุดากาเลยไม่กูทุกเสียไม่กูทุกเสียเพี้ยนเลยเนาะไม่กูทุกเสียเพี้ยนเลยแต่จ้ารู้我们前面的嘛，前面的，前面的嘞，多少都听你啊，带那边，带那边都要各方要求一个，都都啥点地方老了嘛，晓得？前面的嘞，我们家的嘛，农药多少年的，等于咱们是的。嘛，那的皮啊，那味道，皮那里有生了生了味道，那味道，那阳光照下来吃嘛，皮那里也多少，皮皮筋农药了嘛，那皮皮筋农药了干嘛？前面那个嘞，是吧？先各方要求一那边，土壤味道，先先农药收下包下来吃嘛。ดาวดาซาซาลูกล่ะสไลม์ลูกเลยโอ้ที่เอาลูกไอ้ลูกที่อันนี้ยังไม่ไปเลยที่ชิงกังซองนี่ก็ชิงจีเนียบอมาแล้วมูไนเม่ลูกเนาะพี่ไหนมาล่ะเนาะไอ้ที่ลูกได้ดามอยู่ลิพี่อะไรไอ้ลูกพี่อะไรเขาจะถ้าจะโน้ตเลสิสิที่เอาแม่แม่กันกันต้องได้แม่ได้ดามใช่ไหมถ้าก็เลยมาจ้ากินบ่เนาะมาจ้ากินสัวมาล่ะก็จงเวนตัวลีเนาะปีนี้เลยลมยาวมุ่งเด็กกว่าอุชวยแต่ละงาปอลาเลยพี่ตัวมาปอลาไอ้ลูกปอลาเนี่ยเอ็นยูจีเอป่าวาดีปีหลังสุดประมาณลมมุ่งไหนมุ่งจัดประมาณพี่เด็กไอ้ลูกจัดตัวเนี่ยจงเหมือนตัวเนี่ยตัวประมาณกูจะอยู่สุดอ่ะที่กูพี่แม่ไม่ติดพี่ตัวแม่ได้ตามอยู่จนเราจมยืนเนี่ยเลยพระเจ้าเลยส่วนดาดีพระเจ้าเนี่ยพัฒนาพี่ย่อเนาะเย็ดเย็นเย็นปุ่มปุ่มเล่นเล่นซาซาจีนเฉยมามาสวยนึกแก่ลูกพี่เด็กเข้าเนาะไอ้ลูกมาสวยนึกแก่ตัวเจ้าแต่ในนั้นเลยมีเอาเล่นเช็ดอยู่จนเราดูว่ามาปีไหนแก่อูเนาะเออนกุเรียแต่ละเมสุปอมาแต่ยังนาเรียยงจิมุเรียจ้าเส้นตัวเลยเออจ้าเส้นตัวเลยปอมาเนาะเมสุเทนแต่ขึ้นคาบินเนาะตอนไหนมาเอ็นยูจีปอแล้วครับแต่ยังนาเรียมีเล่นจากเอ็นยูจีปอมาไม่ยังมีเล่นเลยไม่ยังยงจีอาโก้เลยตัวเลยเบ้เอ็นยูจีดีเมสุเลี้ยงกับลุงยามตัวเอาสุดเอาตัวใหญ่เนาะเออเมสุอ่ะโอ้พังกันดาลุเทมาสิ่งดีเดียวเอ็นยูจีดีเมสุเลี้ยงเอามาสิ่งเนาะหลุดออกหลุดไหลไปเมสุอ่ะหลุดไหลไปทำแม่ตัวอ่ะทั่วมาตัวเอาที่เอามาไว้เซ็ตเซ็ตโคลงนี่แหละทั้งหมดยาวอยู่ฉันเอาตัวใหญ่เนาะไอ้ลูกตัวใหญ่เลยค่ะจ้าเราเลสิดาดีนั่นไงชิเนียเนาะตอนนั้นเหี้ยกูเนาะเอาเมียต้องเอาเมียสิแม่นี่ต้องนี่แหละก็ต้องนี่ลงชงกันต้องตัดไล่เจ้าข้ามาเนาะเลสิเนียท่ายาเอ็นยูจีก็แต่พี่พี่เนี่ยประมาลุประมากูจะอยู่สุดยอดตะคุพี่ลามาพี่ปีรอเนาะประมาณกูจะอยู่สิบแต่เช็ดแต่เนาะที่อะไรดีกว่าอากูตรงอันนี้เจ้าดีกว่าอากูตรงปากกาฟารีบ่เนาะปากกาฟารีเนาะจันน่าเนาะคุณน่าประมาณลุงยูดูแต่เองอาจจะแต่ในเนี่ยส่วนบุญการุพี่ลามะคุณน่าเนาะมังสังการุพี่ลามะยิบรู้รู้แล้วเอาเฉยมาอย่างกูเนาะตัวเราคนลิซ่าพวกเนี่ยบูจูบูจีบ่เนาะโอ้บูบ่เนาะดีข้องจังมาเสียข้องจังบ่เนาะยิบรู้สุดเลยเช่นแต่แกก็เสียตายังปีตายเลยจังยังลิซ่าพวกเนี่ยสกามะพี่เอาลูกยังเล่าได้เนาะไอ้ลูกเนาะไอ้ลูกดีเสียข้องจังเด็กก็สู้ซีบีเรามาถ้าพม่ากูทราบอยู่ในเนี่ย NUGO กากรเป็นไหม NUGO เมงโกเนาะ NUGO เมงโกโอ้บ่เนาะก็เอาแต่พอเป็นไหมไล่หน้าเป็นไหมเนาะเสียแต่ดิพี่ละมาพี่เลยเนาะไอ้ข้าจะเราถ้าก็จะเราติดมาเวรนักก็กูนั่งจีไล่ตาเฮ้ยมึงถ้าก็เราถ้าเช่าลายเนี่ยเราไปของฉันเราเล่นเล่นไม่ยอมจีไรเด้อพระเจ้าเลยสุดเลยและที่ได้เนี่ยได้ได้เนี่ยได้ถ้าก็ดินนั้นเท่านั้นเสร็จตรงอักงมาดีมากละก็ทรวงที่กูชิ่งชงจ้าตัวแม่ได้ด่าสิไอ้ยังพิวเลยกิสายังมีอะไรอยู่ได้แต่อายังทุ่ดแต่ตัวมั่วเสียเลยไอ้ทุ่ดแต่ตัวมั่วเสียเลยด้วยจ้ามากละเนี่ยป่าวดีแต่พี่เนี่ยเนี่ยพี่เราจงเหมือนตัวพี่เราปีนี้เลยยังอักงละมั่วเสียเลยเนาะตาลีก็จะโน้มเงี้ยไอ้เนาะลูเรียเอ็นอาร์ซีเจนเนี่ยเอ็นอาร์ซีเนี่ยมาดูชีวัยลงมาสุดเลยเนี่ยภาษาไม่ซีดีเลยเฉยเนี่ยภาษาซีตัวเลยเฉยเนี่ยมาดูเนาะมาดูเนาะซีแต่มาเลยเอ็นอาร์ไม่ซีเฉยเนี่ยเอ็นอาร์ซีเฉยเนี่ยมาดูลูกเอ็นอาร์ซีเนี่ยลีดันยาวเลยติดละจะโน้เซจอดแต่มาเซจอดแต่มาจีกงเนี่ยตันลูกเชียร์คลีนว่าคลีนดันบ่แต่แม่เซลิงานี่ยาวเลยเฉยจีกงเวลาแต่ยังอ้อว่าละบ่เนาะมาจากเกมาดีเล่นได้กันเพื่อสิ่งอันนี้อ้อละมาเนาะถ้าเรียนโน้ตด้วยไอ้เนาะไอ้ที่เข้ามาจะโน้ตว่าไหนงานยี่อียาเนาะไหนงานยี่อียานี่นาแค่ไหนงานโดอปอมาเนาะมีอมันนะ
เนาะเปลี่ยนชาละซีเซนาอะไรอ่ะแต่แกกูตายนะอารมณ์กูจะพิวเลยแต่แกกูยิ่งยิ่งยามยามเนี่ยซีซีโร่หนีจีเนี่ยสิ่งเด็ดเดียวพอพี่นายเมสุยเนาะเนาะอุตส่าห์มุกะยามเลยเนาะอุตส่าห์มุยามเลยล้วนมุมุยามเนาะตามมุยามอารมณ์โมบุตุลุชินเนาะเนาะอันนั้นโอ้โอ้ยี่ชาได้มากูว่าอันนั้นทั่วไหนมาโมบุชิตามะเนาะไอ้ดอกน้องชาวละเดือนมาซีเซนเนี่ยตีแต่ตาเปียงมาพี่เลยซีเซนเนี่ยตีแต่ตาเปียงตัวลูกนายเอชินเนี่ยเลยเปียงเปียงลามะตั้งแต่ซีไอ้คำว่าในงานการพิเศษอาเซียนโน่เนาะอเมริกันโน่เที่ยวตุเลยแบบนี้ว่าในงานเนี่ยแป๊บแต่บีดอเนาะตัวอายุเนี่ยพยองเลยล่ะพิเศษเนาะไอ้ลุงโยลี่ด้วยอ่ะเนาะไอ้ลุงโยลี่ด้วยอ่ะจะด่ากูต่อเอ็นยูจีก้าลูจิมินุนี่เนี่ยเนาะลิลินเนี่ยลิเซนซาบีดอนาคาเดปินเซียเมลูจินโนวาร์มีมาเลยเนาะเนาะมีเลยไอ้ดอกดีซีเอชิงอ่ะยังก้าวเนี่ยบีดูดีเนี่ยมีบิงกูได้ยังทับมันนี่เลยอุสาริยาเลยย่ำตัวอู้ย่อมตัวอู้ลูกจะโน้มีอะไรแต่เพื่อการเลยเว้ยแต่เวลีมาเล่นในดินสีย่ำมีเดียได้ด่ากันเลยมีเพียงเอ้าปูพี่ยกกองตัวสีเลยเนาะไอ้ลูกไอ้ที่แต่เวลีก็ดีเพื่อการปีเดียก็ปีเดียเพื่อการดูดีด้วยสิ่งของอาชีพสีพี่เนาะมาแล้วเพื่อการเสด็จได้ด้วยการสิ่งแต่จ้าเดียตะคุยตะคุโตลาบีอ๋อเสด็จไปอยู่เลี้ยงมูอีตีแต่ไต่ปงอยู่ห้องในพิบจ้าวอ่ะยันนี่ด้วยอยู่ด้วยอะไรถ้าจังที่เพียงเลยดีในทางนั้นเสร็จตรงเราเนี่ยแสดงว่าบ้ามจันโอ้ดีดีเซมาสุดาจันโอ้รู้แล้วคือเซติมาเอาอย่างนี้เซติมาออโตบานโนมาดีเซมาลีลาลีลาจันโอ้ไม่พี่หรอกต้องละจะจบจันโอ้แล้วนอกจากชาวละส่วนนอกจากป้องละแล้วจันโอ้รู้พี่บอยมัสแล้วแต่เจ้ามาแตงเกมาเนาะแต่เจ้ามาแตงเกมาจันโอ้รู้เยสีนิทาวอในไงนิทาวตีดาเปียงตัวมาพี่เด้อแล้วเอ็นยูจีเนี่ยนอกจากชาวละมีโอจีเด้อนะไอ้ลูกมีโอจีบีรอพี่ลามะแต่งดาบจะเสียสัญญาที่ชอบเต็มเนาะแต่สุดที่เป็นเวสป์เนาะช้าไหมเนาะแต่ก็เล็ดด้วยจาระเขาช้าไหมเสกุยินลูกไม่เอาเสกุยินนี่ลูกไม่เอามานาจีนี่ลูกไม่เอาบวมมีนี่ลูกไม่เอาเล็ดด้วยจ้าจ้าดิฉันต้องตัดผู้ดูเลยเนาะถ้าก็รอจันโอ้ยมีมีพี่เด้อเนาะแต่ก็รอดีนี่อาจันโอ้ยแต่ช้าบูจูจ้าเลยเบียวบัวตัวต่อเลยเว้ยจันโอ้ยโอ้ดีเลสิบ่เนาะปีดูเรียนนี่เนี่ยนางไงเอชเคนจีนเนาะนางไงเอชเคนจีนเสียเคนจีนเลสิพี่เนี่ยตั้งใจเลยอยู่ปีดูเรียนตัวพ่อเป้าเสียจีนเนี่ยนี่เนี่ยเนาะจันโอ้เล่นเล่นมีแต่ละด้วยลุยยากแต่ละเนาะจันโอ้มีแต่ละเปลี่ยนแปลงจะมาพี่เลยถ้าก็จันโอ้เอาเอ็นยูจีโอพังทุรามาเข้าเนาะพังทุรามาเข้าเนาะโอ้มันน่ารู้ยังไม่ชิวเนาะเด็กเยอะจันโอ้ยว่าเลสิวาสนาปาเลยด้วยจ้ากูวาสนามามุติมีดอมากูเหยื่อซาด้วยคนเนี่ยเยอะนะจันโอ้ยเยอะแต่ไม่อารมณ์อ่ะจันโอ้ยกูเหยื่อซาด้วยคนเว้ยจันโอ้ยบ้านไหนไงเดินมาไม่ได้บูเบ็ดก็ตัวมาเลยมาตัวบูเนาะเบ็ดก็ตัวมาตัวบูเนาะจันโอ้ยเด็กก็สุดาจันโอ้ยที่อินเจเนียร์เด็กก็ตัวเต็มอยู่เอ็นจิเนียร์ติงจานเนี่ยประมาณไม่ต้องเข้าใจละล่ะเลยพี่เนาะจันโอ้ยอารมณ์อ่ะจันโอ้ยกูเป็นสิกูด้วยคนเว้ยพี่เด้อเนาะแล้วดาลิโอจะน้องไม่เอาไว้เจมส์พี่เด้อแล้วแข่งจริงแล้วไม่แข่งจริงกูเลยมุ่งเยอะเอาพี่นั่งยิ้มสิเด้อพี่นั่งยิ้มไม่ชิวกูเอาตรงตาปะกูเอาตรงตาไปกูเอาเล็กแข่งกูเอาเล็กแข่งไปเยอะมากกูเอาส่งพี่น้องกูเอาอยู่เฉยน้องไอ้เราจะน้องวาดนาอยากจะน้องเยอะเอาพี่เด้อดีตรงไหนเนี่ยปัตตาบีดอน้องโอ้นั่งจริงส่งจริงกิจการเด็กก็จะน้องเนี่ยย้ายมาปัตตาฟูน้องจะน้องนั่งยิ้มส่งเราทำไปพี่เด้อจะน้องว่ามาเลยในไงปาร์ตี้ทั้งหมดสี่สิบไม่ใช่เดี๋ยวเพื่อนในไงปาร์ตี้เรามาวันหมดสี่สิบแล้วไม่ใช่หรือบางวันที่ดีบางเดียมาเลยจะน้องพี่เล่นเจ้าพามาไม่ใช่หรือเนาะบางสุบางมาไม่ใช่หรือเนาะไอ้ดอกอาจารย์พี่จะน่ากันเนาะสุราเบลูสุรามียาลีเลยสุราเบลูปีดูมีโอเพนเลยปีดูเรียเยี่ยมประมาณหมดเดียวนั่นก็คือว่าท่าดีกางสุขุนเยี่ยมเลยเนาะดีในท่ามามาเสียนาสิโอเปียมาโดนแล้วในมุสลิมเบลอมาเลยในบุมชีตุลดีมีมาในงามาเสียเสียนาสิโอนอกจากนี้บางแต่ยาได้ยานั่นเสียจ้าว่าบุชีเลยเนาะไอ้เด็กเปียเปียรับเสียจะน้องเราโดนแล้วยิ่งสูงลูกบ้ามันมั่วเสียจะน้องรู้ก็ยันเชียงดองติยันบุมาเลยแล้วไทยในงานตาตะไบพิเศษเลยพี่เนาะไอ้ลูกเสียเนี่ยจะน้องรู้ก็ลูกตัวเราเสียมีมาในงานเนี่ยปัตตาบีดอกกางยินสูงยินนากับยาวยินบางยินยาวยินจะน้องเนี่ยมีอินปัตตาทุกท้อกูเช็ดได้ไงกูมวยได้ไงจะน้องตายเอาสิชีเลยนะเอาสินั่นคือว่าคุณน่ะจะน้องเบี้ยวตัวรู้ป่ะมันน่ารู้ใจเลยไม่ชิวเนียยาบุเลยไม่ชิวพาเข็มบุเลยไม่ชิวแต่โตจังแต่จังจวนเนียเลยไม่เอาตัวรู้จะน้องเตี้ยวเลยแกดูเลยไม่เอา
เนาะเตี้ยวเนี่ยจะเนาะลุลุ่มเนี่ยเนี่ยจะเนาะชามเข้ามาเนาะมาช่วงจะเนาะปัดสาวเตี้ยวลุเดนเนี่ยด้วยจะเนาะปัดเยี่ยมเข้ามาเนาะกูเนี่ยกูซาตูเนี่ยตูซาไปจะเนาะเตี้ยวเนี่ยใหญ่นี่แหละกงเดียดเดียวแบบเช่นเดเข้ามาเนาะแล้วจะเนาะเตี้ยวเล็กใหญ่ดุลุนั่นแม่ตากงตาลาเสียชีเลยไอ้ลูกสุเลมาบ่ายเนาะจะเนาะจะเนาะเตี้ยวดินเนี่ยจะเนาะใหญ่ลุลุด่ะเข้ามาเนาะใหญ่ลุลุด่ะเนาะตูเนี่ยตูซากูเนี่ยกูซาไปเนาะအဲ့တော့စီဝါရဲ့အတိအတိုင်းပဲအကွက်သူကငွေအားတာသွားလို့ကျွန်တော်ခံလဲရတာရှိတယ်ကျွန်တော်ကအကွက်တာသွားလို့ကျွန်တော်စားလဲရတာလည်းရှိတယ်ဟုတ်ပြီနော်အဲ့တော့အဲ့လိုဖြစ်တဲ့အတွက်ကြောင့်ကျွန်တော်ကတရုတ်လက်ကင်လို့လည်းမဟုတ်ဘူးနော်ဒါလည်းကျွန်တော်ရှင်းအောင်ပြောပြချင်တာအဲ့တော့ဘယ်လိုပဲဖြစ်မရှင်းတာရှိရင်နော်မရှင်းတာရှိရင်နော်ရောက်စီမရှိဘူးပါနော်ဆဲရောမဆဲကြနဲ့ဆဲရလူတွေကျွန်တော်ပေါင်းလဲပေါင်းယူအပေါင်းလည်းမရှိကြဘူးစကားလည်းမပြောကြဘူးကျွန်တော်ကိုယ်တိုင်လည်းမဆဲကြဘူးဒီလားเนาะအဲ့လိုရှိတယ်အဲ့ကျွန်တော်နဲ့ဆက်ဆံခြင်းနဲ့စကားပြောခြင်းနဲ့ဆိုမဆဲကြဘူးเนาะအဲ့ဆဲတဲ့လူတွေကကျွန်တော်ကအဲ့လိုပေါ့ block ပြခြင်းတာဒါပွင့်နေပြောရလို့ရှင်เนาะအဲ့တော့ဟိုဒါလေးတစ်ခုကတော့ဒါကျွန်တော်ရဲ့ဘာเนาะကျွန်တော်ရဲ့ဘယ်လိုပြော character ပေါ့ဗျာအဲ့လိုလေးပြောရမှာပေါ့အဲ့တော့အားလုံးကျေးဇူးတင်ပါတယ်ခုလိုနားထောင်ပေးတဲ့အတွက်เนาะအဲ့တော့ကျွန်တော်တော်လိုင်းရနိုင်ကုန်နိုင်မှာဖြစ်တယ်နိုင်မှုလည်းအရန်နီးနေပြီဆိုတာကိုလည်းပြောခြင်းတယ်เนาะတော်လိုင်းရအစိမ်ကဂုတိကျမသွားဘူးเนาะမငြိညွတ်တာတွေလာစိတ်ဝင်ကြွဲတာရေတွေ့နေရတဲ့တိုင်အောင်เนาะတကယ်တော့လူတွေကအားမလို့အားမရဖြစ်လို့ဖြစ်နေကြရပြဿနာတွေပါအားမလို့အားမရဖြစ်တဲ့အခါကျအားမလို့အားမရမှမတူပြနောက်ကဒေါသစိတ်တွေပါလာတာစေတနာဒေါသတွေပေါ့เนาะစေတနာဒေါသတွေဖြစ်လာတာเนาะစေတနာဒေါသတွေစန္ဒဒေါသတွေပေါ့เนาะအဲ့လိုမျိုးတွေဖြစ်လာတဲ့သဘောတရားတွေပဲရှိတယ်အဲ့ကြတော့ဘယ်လိုပဲဖြစ်ဖြစ်ဒီဒေါ်လာရေးကเนาะနိုင်ငံတိုင်းမှာသိကြတယ်နောက်တစ်ခုကနိုင်ဖို့အရန်နေနေဖြစ်တယ်ဟုတ်ကဲ့စစ်ကောင်စီကလုံးဝပြိုကျသွားဖို့တက်တက်လေးပဲကြံတော့တဲ့အတိုင်းတာရှိရဲ့ဒီအပြောင်းလဲတွေဒီနောက်3လเนาะနောက်3လမှာအင်မတန်မှတိတာလေနေ့စဉ်တိုင်းမှာတနေ့ဟိုတက်စခန်းပေါင်း5ခု10ခုလောက်တိတ်နေတာဖြစ်လာပြီးတော့မှနောက်6လအတွင်းမှာเนาะဒီနိုင်ငံရေးပုံစံတန်တစ်တခုကပေါ်လာမှာဖြစ်တယ်เนาะအဲ့ပုံမတူဘူးကနိုင်ငံတကာရဲ့ဆက်ဆံရေးပုံစံလည်းပြောင်းကုန်မှာဖြစ်တယ်เนาะအဲ့လိုပြောင်းကုန်မှာဖြစ်တယ်เนาะအဲ့ဒါတော့လုံးဝသိကြတယ်အဲ့လိုအတိုင်းတာမှာဆိုလို့ရှိရင်တော့လက်နက်ကန်အဖွဲ့အစည်းတွေကလည်းကြီးကောင်ဝင်လာမှာဖြစ်တယ်เนาะအရင်လိုကလေးတန်လေးကြားရမှာမဟုတ်တော့အတန်အော်အော်ကြီးနဲ့เนาะလူပြိုတန်ကြီးဖြစ်လာလိမ့်မယ်เนาะအဲ့လိုသဘောတရားလေးတွေကျွန်တော်မြင်ပါတယ်เนาะအဲ့တော့အားလုံးကိုเนาะပြောချင်တာကတော့ကျမ်းမာအောင်နေကြပါเนาะတော်လန်ရေးကပြီးတော့မှတိတ်မကြတော့ဘူးเนาะတိတ်မကြတော့ဘူးနောက်ပြီးတော့ကျွန်တော်တော်လန်ရေးပြီးလို့ရှင်လဲဆက်ပြီးတော့နိုင်ငံတော်တိဆောက်ရေးကိစ္စတွေနောက်ဖွဲ့စည်းပုံအခြေခံဥပဒေပေါ်ပေါက်ရေးနဲ့အထွေရွက်ောက်ပဲပေါ်ပေါက်လာဖို့ကိစ္စတွေเนาะနောက်ဖက်ဒရယ်နဲ့ပတ်သက်ပြီးတော့နော်ပြည်နယ်ရဲ့အချုပ်ချာအာဏာသတ်မှတ်မှုတွေနော်နယ်နိမိတ်သတ်မှတ်မှုတွေဒီဘက်မှာကျွန်တော်တို့စကားတွေအများကြီးပြောအောင်မယ်အဲ့ဘက်မှာမူတည်ရမှာပထမဆုံးထွေထွေရွက်ောက်ပွဲကြီးလှုပ်ပြီးတော့အဲ့ထွေထွေရွက်ောက်ပွဲကနေပေါ်လာတဲ့ပြည်ထောင်စုဆိုရပေါ့နော်အဲ့ပြည်ထောင်စုဆိုရရဲ့တက်တန်း9နှစ်ဒီကျွန်တော်တို့နော်စောင့်ကြည့်ရမယ့်ကိစ္စတွေလည်းရှိလာအောင်မယ်အဲ့တော့အဲ့နောက်ပိုင်းကတော့ကျွန်တော်တို့နိုင်ငံကတော့တကယ်ကိုပျော်စရာကောင်းတဲ့အာဆီယံထိပ်တန်းနိုင်ငံတစ်ခုဖြစ်လာမှာလုံးဝသိကြတယ်နော်ဒါကြောင့်မလို့အားလုံးကျန်းမာအောင်နေပါနော်ကောင်းတာတွေကိုတွေးပါကောင်းတာတွေကိုပြောပါကောင်းတာတွေကိုလုပ်ပါကောင်းတဲ့ကိစ္စတွေဖြစ်လာလိမ့်မယ်နော်အဲ့တော့နောက်တစ်ပတ်ဘောနော်တလတစ်ပတ်ကိုကျွန်တော်2ချိန်ပေါ့ Sunday နဲ့ Monday တရက်ရက်တစ်ချိန်နဲ့ကြာပေးနဲ့တရက်တစ်ချိန်တစ်ပတ်ကို2ချိန်ကျွန်တော်စူးစမ်းပြီးတော့ဟိုနော် live ဖို့စူးစမ်းပါမယ်တနေ့တည်းများတော့နိုင်ငံရေးအားစိတ်တွေတိတ်မပြောချင်တော့ဘူးပြောရမယ့်အချိန်တည်းကုံစလို့ဖြစ်လာရလို့ထင်တယ်နော်နိုင်ငံတော်တရားရေးကိစ္စတွေကျွန်တော်နိုင်ငံတော်အာဏာဘောနော်ဒီဒီတော်လာရေးပြီးလို့ရှိရင်ဘယ်လိုမျိုးနိုင်ငံဘယ်လိုစီးပွားရေးစနစ်တွေဘယ်လိုနိုင်ငံရေးစနစ်တွေထူထောင်ကြမလဲเนาะလူဖွဲ့စည်းကိုယဉ်ကျေးမှုတွေတိုးတက်လာအောင်ဘယ်လိုလုပ်ကြမလဲချစ်ချင်းမေတ္တာတွေတိုးပွားလာအောင်ဘယ်လိုလုပ်ကြမလဲကြီးနိုင်ငံချင်းတွေရော့သွားအောင်ဘယ်လိုလုပ်ကြမလဲမျှတာတရားစီရင်ရေးပေါ်လာအောင်ဘယ်လိုလုပ်ကြမလဲကိုယ်နိုင်ငံရဲ့ဂုဏ်သိက္ခာကိုဘယ်လိုဆယ်ကြမလဲဆိုတော့เนาะအဲ့ဒီအရာတွေကိုပို့ပြီးတော့ဆွေးနွေးကြတယ်ကျွန်တော်အနေနဲ့ကတော့အချက်အလက်ထက်အတွေးခေါ်ဦးစားပေးတဲ့ဒုတိယဖြစ်တယ်တခါတရံမှာကျွန်တော်အချက်လက်တွေကိုမစုဆောင်းနိုင်ဘူးเนาะအဲ့လိုအတိုင်းအတာမျိုးလေးတွေရှိရဲ့အဲ့တော့ကျမ်းမာအောင်နေပါเนาะအဲ့တော့နောက်တစ်ပတ်ကြာအခုတလာမဲ့ကြာပိနေမှာစုံမမယ်ပြီးရင်ပကံမှာစုံမယ်เนาะအဲအားလုံးကိုနိုင်ပါ